བོད་ཀྱི་རྒྱལ་པོ་མང་སྲོང་མང་བཙན་གྱི་སྐབས་བ་སྲིད་ན་འགྲན་པའི་ཟླ་དང་བྲལ་བའི་རྩ་བོ་ཆེ་མི་བདུན་བྱ་བ་ཞིག་བྱུང་ཟིག། ད་དེ་དག་རེ་རེ་བཞིན་ངོ་སྤྲོད་བྱས་ན། སྟོབས་ཀྱིས་ཕྱུག་པའི་གནོད་ཁྲི་བདུན་གཡུ་བྱིན་ཟེར་གོ་ནོ་འདི་གི་ཡིན་ན། ད་རྟ་བཟང་བོ་ཤུགས་ཚད་དཔོག་དཀའ་བ་ཟིག་ཡིན་ན། འུ་ཟོ་གཡང་ས་མཆོང་བཏང་ན་ར་དེ་ཕྱིར་ར་འཐེན་རྒྱུ་གི་སྟོབས་མངའ་ནི་དེ་མོ་ཟིག་ཡིན་ཟེར་གོ་གི། རྔོག་རག་མ་ནག་པོ་ཟེར་གོ་ནོ་འདི་གི་ཡིན་ན། རླུང་ཆེ་སྟོབས་ཀྱིས་ཕྱུག་པ་ཟིག་ཡིན་ན། ལོག་ཀ་ནས་ཡར་ར་འཇོག་ཐུབ་ཟེར་གོ་གི། འགོས་གཡག་ཆུང་ཟེར་གོ་ནོ་འདི་གི་ཡིན་ན། ཤ་ཟིག་བསད་བཏང་ངས་དེའི་གོ་གི་ནང་ང་ཡིན་ན་བྱེ་མ་གང་བརྫངས་བཏང་ཡིན་ན། ལག་མགོ་བསྐོར་རེ་ད་ལས་མྱི་ཚོགས་དཀྱིལ་ནས་འཁུར་ཐུབ་ཟེར་གོ་གི། རྔོག་གླང་ཁམས་ཟེར་གོ་ནོ་འདི་གི་ཡིན་ན། གཡག་སོ་བཞི་ཟིག་ཡིན་ན། ལོག་པ་གཅིག་གི་ཡིན་ན་བར་སྣང་ང་འདེགས་ཐུབ་ནི་དེ་འདྲ་གི་སྟོབས་ཤུགས་ཡ་མཚན་པ་ཟིག་མངའ་ཟེར་གོ་གི། ཅོག་རོ་འབྲོང་གསེར་ཟེར་གོ་ནོ་འདི་གི་ཡིན་ན། འབྲོང་གཡག་དར་མ་ཟིག་ངོ་ཐར་བཅུག་ན། དེ་གི་རྭ་གི་བཟུང་ད་ལས་ཁ་ཕྱིར་ར་འཁོར་ཐུབ་ཟིག། ཨེབ་ཙི་ལ་འགྲན་པའི་ཟླ་དང་བྲལ་བའི་གནོད་རྒྱལ་མཚན་ཟེར་གོ་ནོ་འདི་གི་ཡིན་ན། བྱ་གླག་ཁྲ་གསུམ་མ་མདའ་འཕངས་ན་སྐེ་བཟོ་དུམ་སེ་བཅད་ལས་མྱི་ཚོགས་ཀྱི་གསང་བ་གཡུག་འཇོག་ཟིག། དབུས་རྒོད་བཙན་ཟེར་གོ་ནོ་འདི་གི་མདའ་འཕངས་ན་ཡིན་ན། མིག་རྒྱང་གསུམ་མ་མདའ་སླེབས་ཐུབ་ནོ་གི་ད་མཐེབ་རྩལ་ཡ་ངར་བ་ཟིག་འཛོམས་ཟིག།